ምን እንደ ትሌና ሽዕር ግታለግና ትመተቅብለትና በርናምጅና ህዬ ልተላሊ ህላ። እለ ሽዕር እለ ርኢነ ምን ገብእ እብ መናሰበት 30 ሰነት ዒድ ሕርየት ለትቀደመታ እብ ሻዕር ኡስታዝ መሐመድ ስዒድ ዑስማን ለትቀደመት ከአዜማ ዲበ ሽዕር እግል ዐዴኩም ቱ። ዲብ አካናትኩም ደግአኩም ታብዑና። ተሐሌኩም ሰንያም፣ ተሐሌኩም መናቢት ሰብ ለምርወት ዐባይ፣ ተሐሌኩም ታሞታት ሰብ ገደቦ ወውዳይ፣ ተሐሌኩም ስሙያም እብ ላውዮታት ወሰንቃይ። እድሪሳይ ወድ ህመድ ሐላ እግለ ፋርስ መልሀዩ ቤላ። ሰብለ ገደቦታት ዮም አክራቱ፣ አበ ገደቦታት ሹሞ በዐል ገጻቱ። ሻፍግ አማን፣ ሻፍግ አማን ሳብት ሕጣጣቱ። ጸጋይ አማን ሕሩብ ጋሾታቱ። ሻፍግ አማን ሻትፍ ስታፋቱ። ወድ አራዊት ቱ መይቶ እብ ንክሻቱ፣ ወድ ሓዩት ቱ ሰኩብ እንሳራቱ። እት ፈለሞት ገልገላይ ዕድር ወቀባቱ፣ እት ፈለ መሐመድ ሐተ ዶል ብጣሩ። ቤላ እግልኩም ወጀዔፍ ዘዐት ሐዋኒት ይፈቴ። ሳብቱ ተአሪክና እልዮም ኢኮን ወማሌ። ሕነ ዱለት ሕና፣ ዱለት ሚ በጀርቤ። ገበዊ ላውየት ነሲ እኪትነ ለልሐዜ። ሰለስ ወራት ብና በእስ ህያብ ወዐውቴ። ተሐሌኩም ሰንያም። ሐሌኩም ልዕሉት ሓምድ ወሸንገብ፣ ከንቴባይ ሶልሞ ቤላ እት ክል ቃረት ልትሐለብ፣ ሓምድ ቤላ በዐል ዓውለት ወሓምድ ቤላ በዐል ቀረብ። እልፍ ብከ ሰናድር ለአልባብ ምኑ ልሰለፍ፣ ወእልፍ ብከ ወራዚት ለፈጅር ፈጅር ትትሐለብ። ሐለያኩም እማት ቀዳምያት ለምርወት ባልዓት ወሳትያት፣ ኦኪር ምናድሊን ለፋርሶታት፣ እብ ረዋዱ ገይሶ ወእብ ሳዖታት፣ እግሎም ሓድር ሀለ ገባልዮታት ቤለያኩም እማት። ሓምድ ዐብደላ ሐሌኩም አበ ኩምቦብ ወትልትል ወቤላ እኩም እብ ተስትህል ሓምድ ዐብደላ። ማሌ ለከበር ኬደዩ፣ ማሌ ለከበር ኬደዩ፣ ማሌ ለከበር ኬደዩ፣ ማሌ ለከበር ኬደዩ። ማሌ ለከበር ኬደዩ፣ ናቅፋ ዲበ ቀጣን፣ ሹሃዳና ለአብርያ፣ ምርወት ወለኢማን፣ ታሪክ ሳብት ሐድጋ እብራሂም ሱልጣን። ማሌ ለከበር ኬደዩ፣ ማሌ ለከበር ኬደዩ፣ ማሌ ለከበር ኬደዩ። ማሌ ለከበር ኬደዩ፣ ማሌ ለከበር ኬደዩ። ወድ ዐዋተ ወድ ፋይዶም ሓምለ ተሪክ አፍገራ፣ እት ከደኑ ጌሳ ምዶል ወልደ አደራ። እበ ሰይፍ አትሐየው ባብ ዐሸራ፣ ማሌ ለከበር ኬደዩ፣ ማሌ ለከበር ኬደዩ፣ ማሌ ለከበር ኬደዩ። ሐሌተኩም ወለት ያሲን ሰኒ ሽሙይ፣ ዲመ ነብር ሀላ ከሊማተ ሕሩይ። ለፋርስ ፋርስ ምን እምብሉ፣ እስናቱ ወሮት ይተክሉ። ለፋርስ ፋርስ ምን እምብሉ፣ ጅንግላይቱ ሻያት ይተክሉ። መህረጃን 78 ዮም እዘከሩ። ለፋርስ ፋርስ ምን እምብሉ። አዋልድ ደጋ ወዐድ ኩኩይ እንደ ሰኒ ግንሓና፣ አቅበልናክን ምን ገብእ ዘማት ሰከ በላና። እሉ ሑክን ምን ወለደ ፈለጋ፣ እግል ጥርያኒ ሸጋ፣ ዐርሰት እንደ ሸለጋ፣ ቤለ ለፋርስ ዘማት ወድእክት ልብ ፈራሰት አትሀደጋ። ቤለ ለፋርስ ዘማት ወድእክት ልብ ፈራሰት አትሀደጋ። ሐለውኩም አይዋ፣ ሐለውኩም ዮም እንድ እዘከር እትዐጀብ ወእትፈከር፣ ከረ ባህታ ወድ ሐጎስ ለሞት ቤተው ትትፈደል። ቆል እብራሂም ወስልጣን ወቆል ወልድአብ በዐል አማን፣ ሓልፍ ሀለ ዲብ አግማም እብል ሀድግ ለአዳም። አስክ ግርድ ለከማም፣ አስክ ግርድ ለገማም። ምን እትፋቀድ ከቢረ፣ ምን እትፋቀድ ከቢረ ታሪክ ሐድጋ ኢበመ። አቡነ ረአሲ ተሰማ ለሕርየት ተዐሸማ። ምን እትፋቀድ ከቢረ ታሪክ ሐድጋ ኢበሌ። ጎርነ ነብር ወልሀሌ፣ ጎርነ ነብር ወልሀሌ። ብዝሓም ዐለው ሰብ ውዳይ አይ ምኖም ግልስሜ። ውሕደት ሳብተት ግራኩም፣ ሐተ ጢሸ ክመ ናይኩም፣ ኢነሸልሐ ለፊናኩም፣ ትልም ታይም፣ ትልም ባይን፣ ዲመ ዳይም፣ ትልም ባይን፣ ዲመ ዳይም፣ ዲበ ቆልኩም ይእንከይን። ሐተ ጢሾ ክመ ናይኩም፣ ኢነሸልሐ ለፊናኩም፣ ትልም ባይን፣ ዲመ ዳይም፣ ዲበ ቆልኩም ይእንከይን፣ ዲበ ቆልኩም ይእንከይን።